ସମ୍ଭାକେ ପଡବା ରେ ବାବୁ। ଆଏ, ରାଧେ ରାଧେ ରାସେଶ୍ୱରୀ ଗଜନନ୍ଦ ପରଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓ ହରେ। କିଏ ସେ ଡାକୁଛ ବାବୁ, ମନ ମଦରେ, ମନ ମଦରେ, ମନ ମଦରେ। ମାଇଁ ଗୋ, ଆଗ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ, ଧନ ମେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କିଛି ସେବା କରି ବାବୁ ଗୋ। ଭଗିଲା ରାତି ଆସିବାକି ପରି। ନା, ନା, ରାଧା ମାଇଁ। ଆଗୋ ମାନେ ନା କର ଭମର, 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 ଭମର। ଆଗୋ ଭ୍ରମି ଭ୍ରମି ଆସିଅଛି ତୋହର ପୁର ଯେ। ଆମେ ପୁଷ୍ପ ଚୁମା ଭମର ଗୋ ରାଧେ ଗୋ। ଫୁଲ ଚୁମା ମେ, ଫୁଲ ଚୁମା ମେ ଭମର। ପୁଷ୍ପ ଚୁମା ମେ ଭମର ଗୋ ରାଧେ ଗୋ। ଫୁଲ ଚୁମା ମେ ଭମର। ନନିଲ, ନନି, ଆମର୍ ଘରକେ କିଏ ଗୁଟେ ଦେଖ ତ ଆସିଛନ୍ ଆର୍ ଆମର୍ କବାଟ ଠକ୍ ଠକ୍ କି ଡାକୁଛନ୍ ମାଇଁ ମାଇଁ ବୋଲି। ଯ ତ ଭୁନି, ଦେଖିକି ଆସବା, ନାଁ ଗାଁ ପଚାରିକି ଆସବ। କେନ୍ କେନ୍ ଗାର୍ସେ? ହୁଏ। ଚାଲ୍ ତ ଆଜି ବାକି 4 ବଜେ ରାତ। ଜଲଖିଆ ଦେବି। କାହିଁ ଆଇଛ ରେ? ଆମେ? ହୁଏ। ଆମେ ନେ? ହୁଏ। ଖାଇ ଆସିଛୁ, ଦେବ କେଁ? କାଣା ଖାଇ? କାଣା ଖାଇ? ହୁଏ। ଆମେ ଭାଇ, ସବୁ ଶାଶୁ। ଆମେ ଗୋପୁର ଆସିଛୁ ଗୋ। ସତେ କାଁ? ହଁ, ନନ୍ଦ ଯଶୋଦା ତାଙ୍କର ପୁତ୍ର ହଉଛନ୍ କୃଷ୍ଣା। ହୁଏ। ମୋର୍ ମାମୁଁ ଚନ୍ଦ୍ରସେନା ଘରକେ ଆସିଛେଁ। ମୋର୍ ମାଇଁ ଅଛନ୍ ବୋଲେ କହ, ଟିଫିନ୍ ଟିକେ ଦେବେ। ହେନ୍ତା? ହଁ। ଯେ କହୁଲ। କାଁ ହେଲା ଲୋ ବନି? ଭାଇ ଗୋ। ସେମାନେ ଥିଲା ଲୋ। ଯେ ନନିଲ, ସେମାନେ ତ ଏଡ଼େ ଛୋଟେ ଥିଲେ। ହୁଏ। ଆର୍ ସେମାନେ କାଁ ହେଇକି ଆମ ପାଖେ ଆସିଲେ, ସେଥିରେ ସତେ ସେମାନେ ଯଶୋଦାର ପୁଅ ହେଇଥିବେ। ସେମାନେ ତ ଗୁଟେ ଭଗବାନ। ଆର୍ ସେମାନେ ଭଗବାନ ହେଇକି ତାର୍ ଘର ତ କେଭେ ନାଇଁ ଜାନଲୋ ବନି। ହେଟା କେନ୍ ଚୁର୍ ଚଣ୍ଡାଲ ହେଇଥିବେ। ଯଦି ସତେ ଭଗବାନ ହେଇଥିବେ, ଆମେ କଥା ଗୁଟେ ପଚାରମା, ସେମାନେ ଯଦି କହି ପାରଲେ, ତାହେଲେ ଆମେ ସତେ ଭଗବାନ ନାଇଁ କରମା। ଯେ ବାବୁ ଗୋ। ହଁ। ମତେ କଥାଟେ ପଚରାବେ ମୋର ବହୁ, ତାପରେ ଯାଇ ଘରକେ ନେବେ। କଥା? ହୁଏ। ହଁ, ହଁ, ଶୁଣ ତ। ଧର, ଜଲଦି କରି ପଚରା, କାଁ କାଣା ପଚରାବାର ଅଛି, ସକାଳ ପାଇବାର ତମର ଲାଗି କାଁ କରବ କହ। ଚିନ୍ତା ଛାଡ଼। ହଁ। ହେନ୍ତା ହେଲେ କହି ଦଉଥିଲ ନାନୀ। ହଁ, ହଁ, ଜଲଦି କରି କହ। ନନ୍ଦ ସୁତ ନଟ ନାଗର ଗୋ, ଶ୍ୟାମ ଘନ ମୁରଲୀଧର ବା, ଶ୍ୟାମ ଘନ ମୁରଲୀଧର। ଜନ୍ମ ହେଲ ବାବୁ କହ ଉତ୍ତର। ଏ ବାବୁରି। ବାବୁ ଜନ୍ମ ହେଲ ତୁମେ କହ ଉତ୍ତର। ଶ୍ୟାମ ଘନ ମୁରଲୀଧର, ନନ୍ଦ ସୁତ ନଟ ନାଗର। ଏ ବାବୁ କହ କହ ବାବୁ ତୁମ ଉତ୍ତର। ବାବୁ କହିଦେ ତମେ ଜନ୍ମ ଉତ୍ତର, ଜନ୍ମ ଉତ୍ତର। ଶ୍ୟାମ ଘନ ମୁରଲୀଧର, ନନ୍ଦ ସୁତ ନଟ ନାଗର। ବାବୁ ଗୋ। ହଁ, ହଁ। ଆର୍ ତାପରେ କାଁ ଅଛେ ଜାନିଛ? କହ ତ ମୋର ସୁନା। ହଁ, ହଁ। ତୁମର ମାତା ପିତାକୁ ବେନି କଂସ ବାନ୍ଧିଥିଲା ଗୋ ପୁଣି ଗୋ। କଂସ ବାନ୍ଧିଥିଲା ଗୋ ପୁଣି। ତମେ କେନ୍ତା ପ୍ରକାରେ ଜନ୍ମ ହେଇଥିଲ? ହଁ। ତମର ପିତା ମାତା ତ ଭେଟ ନା ହେଇଥିଲା। ହଁ। ଆର୍ ତମେ କେନ୍ତା କି ଜନ୍ମ ହେଇଥିଲ? ହଁ। ଇ କଥା କହିବ। ଇ କଥା କହେଲା ଲୋକ ନାଇନ, ପଲେଇ ଗଲେ ନା, ଏନେ ବସିଥିଲେ ଗୋ ମାଇ। ସତେ କାଁ? ହଁ, କେନ୍ତା କି ତମେ ଜନମ ହେଲା ଯଦି କହିଦେବ ବୋଲିଥିଲି। ହଏ। ମୁଇଁ ଟିକେ ରାଧା ହେବା ତ ଟିକେ ଅଟକି ଆଜ୍ଞା ବୋଲି ନାଇଁ। ହେନ୍ତା କାଁ? ହଁ, ହଁ। ଆର୍ କାଁ ଜାନିଛ ବାବୁ, ଯଦି ପଲେଇନ? ହଁ, ହଁ। ହେନ୍ତା ହେଲେ ତମେ କେନ୍ ବାଟୁ ଯାଇଥିଲ? ହଁ, ହଁ। ଆର୍ ବାଟ କେତେଟା ଥିଲା? ହଁ, ହଁ। ଆର୍ କେନ୍ କେ ଯାଇଥିଲ ସେଠିକି ମତେ ବୁଝେଇକି କହିଦେବ। ଠିକ୍ ଅଛି, ହଁ। ଆର୍ ଗୁଟେ କଥା ବାବୁ, ହଁ। କେନ୍ ଗୁରୁନେ ପାଠ ପଢିଥିଲ? ହଁ, ହଁ। ଆର୍ କେତେ ବରଷ ପଢିଥିଲ? ସେଟା ବି ଟିକେ ବୁଝେଇକି କହିଦେବ। ପାଠ ପଢାଟା ବି କହେମି। ହଏ। ସତେ ଯଦି ତମେ ବୃନ୍ଦାବତୀ କୃଷ୍ଣ ହୋଇଥିବ, ତ ମୋର କରିକି ଯିବ। ଝିଅ ଆଗୋ, ଆମେ ଅଙ୍ଗନବାଡ଼ିରେ ପାଠ ପଢିଛୁ। ଆଗୋ, ତମରଟା ଭକ୍ତି ହେଲେ ଯାଇକିରି ପରେ ଆସ। ଓଏ। ଭକ୍ତି ହେଲେ ଯାଇକିରି ପରେ ହୋ, ପ୍ରକାଶ ଆଜ୍ଞା। ଭକ୍ତିମୟୀ ତ ପଚାରୁଛୁ। ହାଁ? ଭକ୍ତିମୟୀ ରାଧା ପଚାରୁଛେ ବୃନ୍ଦାବତୀ କୃଷ୍ଣକେ। ହେନ୍ତା। ସତେ ଯଦି ତମେ ବୃନ୍ଦାବତୀ କୃଷ୍ଣ, ଆମେ ଯାହା ପଚାରିଛୁ ତମେ କହିଦେଇକି ଯିବ। ବାବା, ଭଡ଼ା ଆନସ। ଆଗୋ ବାବୁ, ଆମେ ଭଡ଼ା ଆନଲେ ବି, ଇଟା ହଉଛେ ଟେ ଦିନେ ଭଡ଼ା ଆନିଛେ। ଏନ୍ତା କେଁ? ଓଏ। ଏନ୍ତା ହେଲେ ତମର ମନ କାନ ଦେଇକି ଟିକେ ଶୁଣ। ଶୁଣୁଛୁ। ବାବରେ, କାଁ ହେଇଛେ? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ଆଗୋ ମୋ ଜନ୍ମ କାହାଣୀ ଗୋ ଦେବି ବୁଝାଇ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ମୋ ଜନ୍ମ କାହାଣୀ ଦେବି ବୁଝାଇ। ହଁ, ହଁ। ଆଗୋ ଯେତେବେଳେ କଂସ ଉନ୍ମାଦ ହେଲା, ହଁ, ହଁ। ତ୍ରିଭୁବନ ଭୟ କମ୍ପି ଉଠିଲା ଗୋ, ଆମ୍ଭେ ସହି ନ ପାରିନୁ। ହଁ। ବାବୁରେ, ଆରେ ମହୀଭାରା ଉଶାସିବାର ନିମନ୍ତେ, ଆଗୋ ମହୀଭାରା ଉଶାସିବାର ନିମନ୍ତେ, ସଜନୀ ଗୋ, ତୁମାନିରେ ଆମ୍ଭେ ଦେବକୀ ପାଖକୁ ଗନୁ। ସଜନୀ ଗୋ, ତୁମାନିରେ ଆମ୍ଭେ ଦେବକୀ ପାଖକୁ ଗନୁ। ନରହରି ଗର୍ବ ନ ସହନ୍ତି କାହାରି। କେତେବେଳେ କଂସ ଉନ୍ମାଦ ହେଇକି ଗର୍ବ କରିଦେଲା, ଭଗବାନ ବାବୁ ଯୁଗ ଯୁଗକେ ଅବତାର ନେଇଛନ୍। ଦୁଷ୍ଟକୁ ନାଶି ସନ୍ଥ କରବାର ଲାଗି ଭଗବାନ ନିଜକେ ବନ୍ଦୀଶାଳରେ ଦେବକୀ ଏବଂ ବସୁଦେବକେ ବାନ୍ଧି ଦେଇଛନ୍। ଭଗବାନ ଚିନ୍ତା କଲେ, ନାଇଁ, ନାଇଁ, ମତେ ଯେନ୍ତା ହେଲେ ଗୁଟେ ରୂପ ନେବାକେ ପଡଲା ବୋଲବେ। ଭଗବାନ ନିଜେ ମନେ ଚିନ୍ତା କଲେ। ତାପରେ କାଣା ହେଇଛେ ବାବୁ ଜାନିଛୁ? ଫେର୍ ଭଗବାନ ମନେ ତାଙ୍କର ଚିନ୍ତା କରିଦେଇଛନ୍। ତାପରେ ମନେ ମନେ କାଣା କଲେ? ନାଇଁ ଗୋ, ମନ କାନ ଭଲକେ ଦେଖି ଶୁଣୁଥ। ଶୁଣୁଛୁ। ବୁଝିଛ? ଶୁଣୁଛୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଜନୀ, ବୁଝାଇ ଦଉଛି ଜନ୍ମ କାହାଣୀ। ଯେତେବେଳେ କଂସ ଉନ୍ମାଦ ହେଲା, ଆରେ ତ୍ରିଭୁବନ ଭୟ କମ୍ପି ଉଠିଲା ଯେ ଆମ୍ଭେ ସହି ନ ପାରିନୁ। ମହୀଭାରା ଉଶାସିବାର ନିମନ୍ତେ ସଜନୀ ଗୋ, ଆମ୍ଭେ ଦେବକୀ ପାଖକୁ ଗନୁ। ସଜନୀ ଗୋ, ଆମ୍ଭେ ଦେବକୀ ପାଖକୁ ଗନୁ। ଅର୍ଦ୍ଧରାତ୍ର ହେଇଛେ, ମା ଶୋଇ ପଡ଼ିଛନ୍। ହଁ। ସେ ଅର୍ଦ୍ଧରାତ୍ରରେ କୃଷ୍ଣ ଭଗବାନ ଯାଇକିରି ବନ୍ଦୀଶାଳା ଘରେ ପ୍ରବେଶ ହେଇଗଲେ। ତାପରେ କାଁ ବୋଲିକି କହୁଛନ୍? ଆଗୋ ଶୟନେ ଦେବୀଙ୍କୁ କହିନୁ ଧୀରେ, ମାତା ଗୋ ମତେ ଠାବ ଦିଅ ଗୋ ତୋର ଗର୍ଭରେ। ଆଗୋ ଦୁଷ୍ଟକୁ ନାଶିବି ତୋ ଗର୍ଭୁ ଜନ୍ମି, ଆ କଂସର ଅଷ୍ଟମଲ୍ଲ ସହିତେ ପୁଣି ଗୋ ଆମ୍ଭେ ସ୍ୱୟଂ ଭାବଗ୍ରାହୀ। ଆମ ଶଙ୍ଖ ଚକ୍ର ଗଦା ପଦ୍ମକୁ ଦେଖ ମା, ଆଗୋ ଶଙ୍ଖ ଚକ୍ର ଗଦା ପଦ୍ମକୁ ଦେଖ ମା, ଜନନୀ ଗୋ, ଦେବକୀ ଗୋ, ମତେ ଗର୍ଭେ ରଖ ଦୟା ବହି। ଜନନୀ ଗୋ, ଦେବକୀ ମା, ମତେ ଗର୍ଭେ ରଖ ଦୟା ବହି। ମା ଆରକ୍ତ ନିଦ୍ରାରେ ଶୋଇ ପଡ଼ିଛନ୍। ବାବରେ ତୋରକେ ମା, ମା ବୋଲି ଚିତ୍କାର କରୁଛନ୍ କୃଷ୍ଣ ଭଗବାନ। କେଁ, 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 କେଁ କରି ଉଠି ପଡ଼ିଲେ ମା ଦେବକୀ। କହୁଛନ୍, କିଏ ରେ ବେଟା? କିଏ ବୋଲେ ତୁଇ ମତେ ମା, ମା ବୋଲି ଡାକୁଛୁ? ଭାଗ! ପଲା ଭାଗ, ଇ ଜାଗାରେ ନାଇଁ ରହନା। ତୋତେ ବି ଯଦି କଂସ ଜାନି ପାରଲା ବୋଲେ ମାରି ଦେବ। ଯା ପଲା। ନାଇଁ ଗୋ ମା, ମୁଇଁ ଯିବାର ଲାଗି ନାଇଁ ଆସି। ମୁଇଁ ତୋର ଗର୍ଭରେ ଜନ୍ମ ନେଇକି ଦୁଷ୍ଟ ନାଶି ସନ୍ଥ ପାଇବାର ଲାଗି ବୋଲିକି ଆସିଛେଁ। ମତେ ତୋର ଗର୍ଭରେ ଟିକେ ସ୍ଥାନ ଦେ ଗୋ ମା, ମୁଇଁ ଅର୍ଦ୍ଦଳି କରୁଛି। କୃଷ୍ଣ ଭଗବାନ କହୁଛନ୍। ତେଣୁ କାଁ ବୋଇଲେ ଦେବକୀ? କାଁ ବୋଇଲେ? ଫେରି ଯା। ଲୋଭ ମାୟା ନାଇଁ ଦେଖା ବେଟା, ତୁଇ ଫିରି ଯା। ହଁ। ଯେତେବେଳେ କହିଥାନ୍, ସେଇ ସମୟରେ କୃଷ୍ଣ ଭଗବାନ ବୋଇଲେ, ଦେଖ ମା ଚତୁର୍ଦ୍ଧା ମୂରତି ମୋର ଶଙ୍ଖ ଚକ୍ର ଗଦା ପଦ୍ମ, ବିଶ୍ୱାସ ଯଦି ନାହିଁ ଲାଭ। ତେଣୁକରି ଦେବକୀ କାଁ ବୋଇଲେ? ବୋଇଲେ? ଦେବକୀ ବୋଇଲା ରେ ବିଶ୍ୱରୂପ, ଆର୍ ମୋ ଗର୍ଭେ ରଖିବାକୁ କାହିଁ ମୋ ସଖ୍ୟ? ହଁ। ତୁଇ ତ ଏଡ଼େ ବଡ଼ ବିଶ୍ୱ ବ୍ରହ୍ମାଣ୍ଡ ଧାରୀ ରେ, ହେଲେ ମୋ ଚାର୍ ଆଙ୍ଗୁଲର ପେଟରେ କେନ୍ତା କରି ରହିପାରବୁ ରେ ବେଟା? ମା ଦେବକୀ କହୁଛନ୍ ବା। ଆଗୋ ଦେବକୀ କହିଲା ରେ ବିଶ୍ୱରୂପ, ମୋ ଗର୍ଭେ ରଖିବାକୁ କାହିଁ ମୋ ସଖ୍ୟ? ଆମ୍ଭେ କହିନୁ ଛାଡ଼ ମନୁ ଭୟ, ଆର୍ ତୁମ୍ଭ ଠାରେ ମାତା ହେନୁ ସୁଦୟ, ଗୋତ ଗର୍ଭକୁ ଯେବେ ଯିବି। ଆର୍ ଭାରା ଭଲ ଦୁଃଖ କିଛି ନ ଜାଣିବୁ। ଜନନୀ ଗୋ, ମୁଇଁ ତ ପୋକଟାଏ ରହିଥିବି। ଜନନୀ ଗୋ, ଦେବକୀ ମା, ମୁଇଁ ତ ପୋକଟାଏ ରହିଥିବି। ମୁଇଁ ତୋର ଗର୍ଭକେ ଗଲେ କିଛି ଜାନି ନାଇଁ ପାରବ ମା। ପୁଷ୍ପ ଯେନ୍ତା, ପୁଷ୍ପ କନ୍ତେ ଫୁଲ, ଫୁଲ ବରାବର ଏନ୍ତା କି ତୋର ଗର୍ଭରେ ରହମି ବୋଇଲେ। ଯେତେବେଳେ କି ଭଗବାନ କାଁ କରିଛନ୍? ଏଡ଼କି ଛୋଟ ବାଲ୍ୟ ରୂପ ହେଇଗଲା। ଛୋଟିଆ ଛୁଆମାନକୁ ଦେଖିଲେ ମା ମାନେ ଲାଳସା ନାଇଁ ଯାଏସନ୍? ହେନ୍ତା ଯେତେବେଳେ ଦେଖିଦେଲେ ମା ଦେବକୀ, ହଁ କରିଦେଲେ ବାବୁ। କୃଷ୍ଣଙ୍କର କଥାରେ ରାଜି ହେଇଗଲେ। ହେନ୍ତା ହେଲେ ମୋର ପେଟରେ ରହିଯା ବାପା। ବେଶ। ମା ଦେବକୀ ହଁ କରିଦେଇଛନ୍। ଆଗୋ ଯହୁଁ ଦେବକୀ ହଲ, ଆଗୋ ଯହୁଁ ଦେବକୀ କଲା ସମ୍ମତ। ହଁ। ଧନରେ ଘୋର ଘନ ଅନ୍ଧକାରମୟ ତ। ହଁ। ଅନ୍ଧାର ରାତ ହେଇଛେ, ଗିଡ଼ଗାଡ଼ ଗିଡ଼ଗାଡ଼ କରୁଛେ। ବେଶ। ବିଜଲି ମାରୁଛେ, ପାନ୍ ବର୍ଷୁଛେ। ହଁ। ବାବୁରେ, ଆଗୋ ଯହୁଁ ଦେବକୀ ହେଲେ ସମ୍ମତ ଘୋର ଘନ ଅନ୍ଧକାରମୟ ତ। ବେଶ। ବସୁଦେବ ଯାଇ ଦେବକୀ କୋଳେ ମିଳିଲେ। ହଁ। ଧନରେ ଆନନ୍ଦ ଇଚ୍ଛା ସୁଖେ କେଳି କଲେ ଯେ କାନ୍ତେ ମୁଇଁ ମାୟା ଧଇଲି। ହଁ। ଆଗୋ ଜାତି ସ୍ୱରୂପରେ ମୁଇଁ ପିତା ବ୍ରହ୍ମ ଯାଇ। ଆଗୋ ଜାତି ସ୍ୱରୂପରେ ମୁଇଁ ପିତା ବ୍ରହ୍ମ ଯାଇ। ସଜନୀ ଗୋ, ମୁଇଁ ତ ମାତା ଗର୍ଭରେ ରହିଲି। ସଜନୀ ଗୋ, ତୁମାନି ରେ, ମୁଇଁ ତ ମାତା ଗର୍ଭରେ ରହିଲି। ସେହି ସମୟରେ କୃଷ୍ଣ ଭଗବାନ, ଭଗବାନ ଯାହା ଚାହିଁଲେ ତାହା ହେଇପାରସି ବାବୁରେ। ପ୍ରଥମରେ ବାବୁରେ, ଆଜ୍ଞା ମାନେ କହେସନ୍। ହେଲେ ଯେତେବେଳେ ବସୁଦେବ ଆର୍ ଦେବକୀକେ ନେଲା କଂସ, ଗୁଟେ ଘରେ ଢୁକେଇ ଦେଇଛେ ବାବୁରେ, ରଖିଦେଇଛେ, ତାଲା ମାରିକି ରଖିଦେଲା। ହଁ, ହଁ। ଆଗନୁ ବାନ୍ଧି କରି ନାଇଁ ରଖିଲା। ଇଟା ରଂ ଆନ୍ସର। ହଁ, ହଁ। କେତେବେଳେ ବାନ୍ଧିଥିଲା? କେତେବେଳେ? ହେ କଥା ବି କହିଦେଲା। ହଁ। ମାଇ ଗୋ! ତାପରେ ଭଗବାନ ମାୟା କଲେ, ଯେତେବେଳେ ବସୁଦେବଙ୍କର, ମାନେ ତାଙ୍କର କନ୍ଦର୍ପ ବାଣ ଦେଇକି ଯେତେବେଳେ ବସୁଦେବଙ୍କର ଶରୀରରେ ମାରିଛେ, ବାବରେ ଆଦେଶ ଦେଲେ କୃଷ୍ଣ ଭଗବାନ, ସେ ସମୟରେ କାମ ବିହ୍ୱଳ ହେଇଗଲା ବସୁଦେବ। ହଁ, ହଁ। ଇ ସମୟରେ ଯାଇକିରି ବାବରେ, ଅନ୍ଧାର ରାତ ହେଇଛେ, ଦେବକୀଙ୍କର ସହିତ ତାଙ୍କର ରତି କ୍ରୀଡ଼ା ହେଲା। ହଁ, ହଁ। ଭଗବାନ ନିଜେ ମାୟା କରି, ପିତା ବ୍ରହ୍ମରୁ ଯାଇକିରି ମାତା ଗର୍ଭରେ ରହିଲେ। ତାପରେ କାଣା ହେଇଛେ? ଆଗୋ ଯହୁଁ 4 ମାସ ହେଲା ସମ୍ପୂର୍ଣ୍ଣ, ଦୂତ ମୁଖୁ ଶୁଣି କଂସ ରାଜନ। କେତେବେଳେ ବାନ୍ଧଲା ଯେ କହି ଦଉଛେ ଶୁଣ। ଆଗୋ ଯହୁଁ 4 ମାସ ହେଲା ସମ୍ପୂର୍ଣ୍ଣ, ଦୂତ ମୁଖୁ ଶୁଣି କଂସ ରାଜନ। ଧନରେ ବିନ୍ଧାଣି ଡାକି ଶିଙ୍କୁଳି ତିଆରି। ଆମର ପିତା ମାତା ପଦେ ଅନ୍ତ କରି ଯେ ନେଇ ବନ୍ଦୀ ଘରେ କଲା ବନ୍ଦୀ। ଆର୍ ପିତା ମାତା ନେତ୍ରୁ ଲହୁ ଝରୁଥାଏ। ସଜନୀ ମାତା ଦୁଃଖ ଭରେ କାନ୍ଦି କାନ୍ଦି। ସଜନୀ ଗୋ, ତୁମାନି ରେ ମାତା ଦୁଃଖ ଭରେ କାନ୍ଦି କାନ୍ଦି। ମା କାନ୍ଦି ପକଉଥାଏ ବାବୁରେ, ମୋର୍ ଭାଇ ଜାନି ପାରିଲେ କାଣା ହେଇଯିବା ବୋଇଲା। ଆର୍ ସେ ସମୟରେ ଦୂତ ଗଣ ମାନେ ଯୁଗାଡ଼ି ମାନେ, ସେମାନେ ଯାଇକି କଂସକେ କହୁଛନ୍, ଏ ହଜୁର, ତୁମର ଗୁହାଲ ଦେବକୀ 4 ମାସ ହେଇଗଲା, ମାର୍ ନାଇଁ କାଚବାର୍ ନ। ଯେତେବେଳେ କଂସ ଶୁଣି ପାରିଲା ବାବୁରେ ଏ କଥା, ବାବା ଚମକି ଉଠି ପଡିଲା। ତାପରେ କହିଲା, ଯେତେ ଶୀଘ୍ର ପାରୁଛ ଗର୍ଭଟା ନଷ୍ଟ କର। ଯାହାକୁ ରଖିବେ ଅନନ୍ତ ଆର କିସ କରିପାରେ ବଳବନ୍ତ। ରଖେ ହରି ତ ମାରେ କିଏ, ଆର୍ ମାରେ ହରି ତ ରଖେ କିଏ? ଶହ ଶହ କଂସ ଆସିଲେ କାଁ କରିପାରବେ? ହଁ, ହଁ। ନା ବୋଲେ ତେଣୁକରି ଭଗବାନ ତ ମାୟା କରିଛନ୍। ହଁ। ଏଭଳି ଭାବରେ ବାବରେ କାଁ କରିଛନ୍? କାଁ କରିଛନ୍? ଯେତେବେଳେ କି ସେହି 4 ମାସ ହେଲା ବେଳକେ ବାବରେ ଲୁହା ଶିଙ୍କୁଳି ତିଆର କରି, ହଁ, ବିଶ୍ୱକର୍ମାଙ୍କୁ ଡାକି, ହଁ, ବାବରେ ମୋର ପିତା ମାତା, ମୋର ବାପା ମାକେ ବାନ୍ଧି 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 ବାନ୍ଧିକି ରଖିଛନ୍। 4 ମାସ ହେଲା।